ܐܕܝܘܡ ܗܘܝܐ ܝܠܗ ܚܕܒܫܒܐ ܩܕܡܝܐ ܕܨܘܡܐ. ܓܘ ܐܘܢܓܠܝܘܢ ܕܐܕܝܘܡ ܕܝܠܗ ܐܘܢܓܠܝܘܢ ܕܡܬܝ، ܩܡ ܩܪܚ ܠܗ، ܗܘ ܕܝܠܗ ܚܒܫܐ ܡܢ ܩܦܠܐܘܢ ܕ3 ܓܪܓܐ ܕ16، ܐܘܦ ܡܢ ܓܪܓܐ ܕ16، ܩܦܠܐܘܢ 4 ܡܢ 1 ܗܠ ܓܪܓܐ ܕ12. ܓܘܗ ܡܚܙܘܝܐ ܝܠܗ ܡܪܢ ܡܢ ܒܬܪ ܥܡܕ ܠܗ ܒܐܝܕܐ ܕܝܘܚܢܢ ܡܥܡܕܢܐ، ܪܘܚܐ ܕܩܘܕܫܐ ܩܡ ܦܠܛܐ ܠܗ ܡܪܢ ܠܒܪܝܐ ܩܕ ܦܐܫ ܡܓܘܪܒܐ، ܝܥܢܝ ܝܠܗ ܚܕ ܬܓܒܪܬܐ ܕܐܠܗܐ، ܐܗܐ ܓܘܪܒܐ ܕܡܪܢ ܝܫܘܥ ܡܫܝܚܐ، ܣܒܒ ܒܚܙܝܐ ܝܘܚ، ܒܥܐ ܡܠܦ ܠܢ ܡܪܢ ܚܕ ܡܢܕܝ ܥܕܢܐ ܕܐܡܪܐ ܝܠܗ ܪܘܚܐ ܕܩܘܕܫܐ ܢܘܒܠ ܠܗ ܠܡܪܢ ܠܒܪܝܐ ܩܕ ܬܡܐ ܦܐܫ ܡܓܘܪܒܐ، ܡܪܢ ܨܝܡ ܠܗ 40 ܠܝܠܘ̈ܬܐ ܘ40 ܝܘܡܢ̈ܐ، ܘܚܪܬܐ ܟܦܢ ܠܗ، ܥܕܢܐ ܕܟܦܢ ܠܗ ܐܬܐ ܠܗ ܡܓܪܒܢܐ، ܐܬܐ ܠܗ ܣܛܢܐ ܐܟܠܩܪܨܐ، ܐܬܐ ܠܗ ܩܕ ܡܓܪܒ ܩܐ ܡܪܢ ܝܫܘܥ ܡܫܝܚܐ. ܡܓܘܪܒ ܠܗ ܩܐ ܡܪܢ ܒܬܠܬܐ ܦܨܠ̈ܐ، ܒܬ ܐܬܚ ܓܘܗ ܒܚܝܠܐ ܕܐܠܗܐ، ܐܝܢܐ ܡܢ ܩܕܡ ܕܥܒܪܚ ܓܘ ܕܐܗܐ ܒܥܝܢ ܡܕܥܚ ܩܕ ܟܠܢ ܓܪܓ ܝܕܥܚ ܢܝܫܐ ܕܨܘܡܐ ܘܨܘܡܐ ܡܘܕܝ ܝܠܗ. ܨܘܡܐ ܝܠܗ ܚܕܐ ܥܕܢܐ ܕܕܝܪܬܐ ܠܟܣ ܐܠܗܐ. ܚܕܐ ܥܕܢܐ ܕܩܛܥܬܐ، ܨܘܡܐ ܡܥܢܝܐ ܕܝܗ ܝܠܗ ܩܛܥܬܐ، ܟܠܝܬܐ، ܪܚܩܬܐ ܡܢ ܟܠ ܡܢܕܝ ܡܙܒܢܐ ܠܗ ܪܘܚܐ ܕܝܢ ܘܡܪܚܩܐ ܠܢ ܡܢ ܐܠܗܐ ܘܥܒܕܐ ܠܢ ܥܒܕܚ ܚܛܝܬܐ. ܒܝܗ ܥܒܕܚ ܚܛܝܬܐ. ܗܕܟ ܨܘܡܐ ܝܠܗ ܚܕܐ ܥܕܢܐ ܕܕܝܪܬܐ، ܬܝܒܘܬܐ، ܕܝܪܐ، ܕܐܪ ܐܢܫܐ ܠܟܣ ܐܠܗܐ. ܢܝܫܐ ܕܨܘܡܐ ܝܠܗ ܩܕ ܚܝܠܢ ܠܗ ܪܘܚܢ، ܗܡܢܚ ܒܐܠܗܐ، ܐܠܗܐ ܝܗܒܠ ܠܢ ܒܘܪܟܬܐ ܕܗܝ ܗܝܡܢܘܬܐ ܕܝܘܚ ܡܗܘܡܢ̈ܐ ܒܝܗ، ܒܐܘܪܚܐ ܕܨܘܡܐ. ܐܡܝܪܢ ܨܘܡܐ ܝܠܗ ܕܝܪܐ، ܕܝܪܐ ܠܟܣ ܐܠܗܐ. ܘܡܢ ܡܘܕܝ ܐܢܫܐ ܒܨܐܡ؟ ܒܨܐܡ ܡܢ ܟܠ ܚܕ ܡܢܕܝ ܕܦܠܫܐ ܡܢ ܪܘܚܐ ܕܐܢܫܐ. ܒܨܐܡ ܡܢ ܟܠ ܚܕ ܡܢܕܝ، ܠܐ ܐܚܟܝ ܡܐܟܘܠܬܐ ܘܫܬܝܬܐ. ܒܨܐܡ ܡܢ ܟܠ ܚܕ ܡܢܕܝ ܕܗܘܝܐ ܬܪܩܠܬܐ ܕܐܢܫܐ ܕܐܪ ܟܣ ܐܠܗܐ. ܣܒܒ ܨܘܡܐ ܝܠܗ ܕܝܪܬܐ ܠܕܗܘ ܒܪܢܫܐ ܩܕܡܝܐ ܡܢ ܩܕܡ ܢܦܠܬܐ ܓܘ ܚܛܝܬܐ. ܕܗܘ ܒܪܢܫܐ ܕܝܠܗ ܨܠܡܐ ܘܕܡܝܬܐ ܕܐܠܗܐ. ܐܝܢܐ ܐܘܢܓܠܝܘܢ ܕܐܕܝܘܡ ܕܩܪܐ ܠܢ، ܒܬ ܝܠܦܚ ܪܒܐ ܕܪ̈ܣܐ ܓܘܗ. ܩܕ ܐܚܢܢ ܥܕܢܐ ܕܨܝܡܚ، ܡܥܢܝܐ ܥܕܢܐ ܕܕܝܪܚ ܠܟܣ ܐܠܗܐ ܘܩܛܥܚ ܡܢ ܥܠܡܐ ܘܬܚܡܢܝܬ̈ܐ ܘܡܢ ܡܢܕܝܢ̈ܐ ܕܡܢܦܠܝ ܠܢ ܓܘ ܚܛܝܬܐ، ܥܕܢܐ ܕܕܝܪܚ ܟܣ ܐܠܗܐ ܠܐ ܚܫܒܚ ܓܘ ܚܝܠܢ ܘܬܚܡܢܬܢ ܩܕ ܣܛܢܐ ܒܬ ܫܒܩ ܠܢ free ܩܕ ܐܚܢܢ ܨܝܡܐ ܝܘܚ ܒܬ ܕܝܪܚ. ܐܘܢܓܠܝܘܢ ܕܐܕܝܘܡ ܩܡ ܚܕܟܡܐ ܡܘܕܥ ܠܝ ܒܘܬ ܕܝܗ، ܣܛܢܐ ܓܪܘܒܐ ܝܠܗ ܡܪܢ ܐܝܡܢ؟ ܥܕܢܐ ܕܐܡܪܐ ܝܠܗ ܟܦܢ ܠܗ، ܐܬܝܐ ܝܠܗ ܡܓܪܒ. ܓܪܘܒܐ ܝܠܗ ܒܬܠܬܐ ܡܢܕܝܢ̈ܐ. ܘܗܠ ܐܕܝܘܡ ܝܘܡܐ ܣܛܢܐ ܝܠܗ ܓܪܘܒܐ ܩܐ ܒܪܢܫܐ ܒܕܐܢܝ ܬܠܬܐ ܡܢܕܝܢ̈ܐ. ܣܒܒ ܒܝܕܥܝܐ ܝܠܗ ܥܕܢܐ ܐܢܫܐ ܒܨܝܡܐ ܝܠܗ، ܒܥܐ ܚܝܠܢ ܠܗ ܗܝܡܢܘܬܗ ܕܐܪ ܠܟܣ ܐܠܗܐ. ܘܕܐܟܝ ܣܛܢܐ ܒܬ ܩܒܠ ܩܕ ܒܪܢܫܐ ܕܐܪ ܠܟܣ ܐܠܗܐ؟ ܣܒܒ ܝܠܗ ܚܕ فترة توبة. توبة، ܐܢܫܐ ܦܪܩ ܡܢ ܚܛܝܬ̈ܐ ܘܚܝܠܢ ܗܝܡܢܘܬܗ. ܬܠܬܐ ܟܟ̈ܐ ܡܦܠܘܚܐ ܝܠܗ ܣܛܢܐ، ܠܐ ܐܚܟܝ ܩܐ ܡܪܢ. ܐܝܟ ܕܡܪܢ ܐܡܝܪܝ ܩܐ ܕܝܘܟܘܢ ܡܢ ܫܘܪܝܐ ܕܗܡܙܡܢ ܕܝܝ، ܐܡܪܐ ܦܝܫܠܗ ܢܘܒܠܐ ܡܪܢ ܒܪܘܚܐ. ܐܝܬܠܗ ܥܕܢܐ ܕܦܝܫܐ ܝܠܗ ܒܪܘܚܐ ܕܩܘܕܫܐ ܢܒܘܠܐ ܡܪܢ ܒܪܝܐ ܩܕ ܡܕܥ ܩܐ ܕܝܝ ܘܩܐ ܕܝܘܟܘܢ ܕܐܟܝ ܣܛܢܐ ܦܠܚ ܥܕܢܐ ܕܐܚܢܢ ܒܥܝܚ ܕܝܪܚ ܠܟܣ ܐܠܗܐ. ܕܐܟܝ ܟܐ ܦܠܚ؟ ܠܐ ܦܠܚ ܒܚܕ ܡܢܕܝ ܕܝܠܗ ܗܣܢܝ. ܟܐ ܦܠܚ ܟܠܗ ܚܝܠܐ ܕܝܗ ܕܒܩ ܚܕ ܚܕ ܡܢܢ. ܣܒܒ ܨܘܡܐ ܝܠܗ ܕܝܪܐ ܠܟܣ ܐܠܗܐ، ܥܕܢܐ ܕܕܐܪ ܒܥܐ ܕܒܩ ܠܗ، ܡܢܦܠ ܠܗ. ܓܘܪܒ ܠܗ ܩܐ ܡܪܢ ܬܠܬܐ ܡܢܕܝܢ̈ܐ. ܘܐܝܡܢ؟ ܥܕܢܐ ܕܡܪܢ ܟܦܢ ܠܗ. ܡܚܙܝܡܘܢ ܚܒܪܐ ܕܟܦܢ ܠܗ، ܝܥܢܝ ܥܕܢܐ ܕܐܢܫܐ ܗܘܐ ܢܒܝܠܐ، ܢܦܝܠܐ ܡܢ ܟܦܢܐ، ܥܕܢܐ ܕܐܢܫܐ ܗܘܐ ܟܦܝܢܐ ܘܫܘܪܫܝܐ ܘܚܕ ܪܡܙܐ ܝܗܒܐ ܝܠܗ ܩܕ ܥܕܢܐ ܕܐܢܫܐ ܗܘܐ ܓܘ ܚܕ ܐܚܘܠ ܫܦܝܠܬܐ، ܟܐ ܐܬܝ ܬܡܐ ܓܘܪ̈ܒܐ. ܐܬܐ ܠܗ ܒܬܠܬܐ ܡܢܕܝܢ̈ܐ. ܗܘ ܡܢܕܝ ܩܕܡܝܐ ܓܘܪܒ ܠܗ ܦܓܪܢܐܝܬ. ܒܦܓܪܐ. ܥܕܢܐ ܚܙܐ ܠܗ ܡܪܢ ܟܦܝܢܐ، ܐܡܝܪܗ ܩܐ ܕܝܗ ܐܢ ܕܝܘܬ ܒܪܘܢܐ ܕܐܠܗܐ ܡܘܪ ܩܐ ܕܐܢܝ ܟܐܦ̈ܐ ܗܘܝ ܠܚܡܐ. ܠܐܟܐ ܡܪܢ ܒܐܡܪܐ ܝܠܗ ܠܐ، ܠܐ ܠܐ ܐܚܟܝ ܒܠܚܡܐ ܟܐ ܚܝܐ ܒܪܢܫܐ، ܐܠܐ ܟܠ ܡܠܬܐ، ܟܠ ܗܡܙܡܢ ܦܠܛܐ ܡܢ ܐܠܗܐ. ܗܘ ܓܘܪܒܐ، ܗܘ سلاح ܩܕܡܝܐ ܕܡܦܠܚ ܠܗ ܣܛܢܐ ܓܘ ܨܘܡܐ ܕܟܠ ܚܕ ܡܢܢ ܝܠܗ ܕܡܓܪܒ ܠܢ ܦܓܪܢܐܝܬ. ܦܓܪܢܐܝܬ ܡܥܢܝܘܗ ܒܫܗܘܬܝ̈ܬܐ ܟܠܗ، ܠܐ ܒܣ ܡܐܟܘܠܬܐ ܘܫܬܝܬܐ. ܠܐ ܒܣ ܒܐܟܠܬܐ، ܐܟܠܬܐ ܡܨܐ ܐܢܫܐ ܐܟܠ ܠܚܡܐ ܘܡܝܐ ܒܣܒܥ. ܐܝܢܐ ܒܡܢܕܝ ܦܓܪܢܝܐ، ܟܠ ܚܕ سلاح ܡܦܠܚ ܠܗ ܣܛܢܐ ܩܕ ܐܘܐ ܦܓܪܐ ܡܢܦܠ ܠܗ ܡܢܕܪܫ ܓܘ ܚܛܝܬܐ، ܩܛܥ ܠܗ ܐܘܪܚܐ ܕܝܗ ܕܐܬܐ ܠܟܣ ܐܠܗܐ. ܓܘܪܒ ܠܗ ܩܐ ܡܪܢ ܘܐܗܐ ܡܐܟܘܠܬܐ ܠܚܡܐ ܝܠܗ ܚܕ ܛܘܦܣܐ، ܣܒܒ ܠܚܡܐ ܟܐ ܡܚܐ ܩܐ ܦܓܪܐ. ܝܥܢܝ ܒܐܡܪܐ ܝܠܗ ܩܐ ܕܝܢ ܒܕܐܗܐ ܦܣܬܐ ܩܕ ܒܦܓܪܢܐܝܬ ܡܓܪܒ ܠܘܟܘܢ. ܪܒܐ ܓܗ̈ܐ ܢܒܠ ܠܗ ܠܒܢ ܠܚܕܟܡܐ ܡܐܟܘܠܝ̈ܬܐ ܒܣܝܡ̈ܐ، ܬܢܝ ܩܐ ܕܝܢ ܩܡܘ ܨܝܡܐ، ܐܗܐ ܡܐܟܘܠܬܐ ܕܐܟܝ ܐܟܠܬ ܗܘܐ، ܕܐܟܝ ܫܬܬ ܗܘܐ، ܝܢ ܦܝܕܢ ܩܡ ܐܘܪܚܐ ܕܚܕ محل، ܝܢ ܚܕܟܡܐ ܡܢܕܝܢ̈ܐ ܟܐ ܥܒܕܚ ܗܘܐ ܠܢ ܓܘ ܚܝܘܬܢ، ܐܢ ܕܝܢܐ ܒܘܣܡܐ ܘܚܕܘܝܬ̈ܐ، ܐܢܝ ܟܠܗ ܒܬ ܦܪܩܬ ܡܢܗ ܒܕܥܪܬ. ܐܢܝ ܟܠܗ ܝܢܐ ܫܗܘܬܝܬ̈ܐ ܕܦܓܪܐ، ܡܐܟܘܠܬܐ، ܠܦܓܪܐ ܟܐ ܡܚܐ ܓܗܐ ܩܕܡܝܬܐ. ܗܘ ܕܬܪܝ ܝܠܗ، ܕܐܟܝ ܕܡܘܣܩ ܠܗ ܩܐ ܡܪܢ ܠܣܦܬܐ ܕܗܝܟܠܐ، ܐܡܝܪܗ ܟܬܝܒܐ ܝܠܗ، ܚܙܘ ܡܬܘܒܐ ܝܠܗ ܩܐ ܡܪܢ ܡܢܕܝ ܕܝܠܗ ܟܬܝܒܐ، ܣܒܒ ܐܗܐ حقيقة ܝܠܗ. ܟܬܝܒܐ ܝܠܗ ܐܢ ܡܪܦܬ ܠܗ ܓܢܘܟ، ܡܠܐܟ̈ܐ ܒܬ ܩܒܠܝ ܠܘܟ، ܒܬ ܛܥܢܝ ܠܘܟ ܐܩܠܘܟ ܠܐ ܩܝܬܐ ܠܐܪܥܐ. ܡܪܢ ܒܐܡܪܐ ܝܠܗ، ܟܬܝܒܐ ܝܠܗ ܠܐ ܡܓܪܒܬ ܠܡܪܝܐ ܐܠܗܘܟ. ܗܘ ܕܬܪܝ، ܓܘܪܒܐ ܕܬܪܝ ܝܠܗ ܪܘܚܢܝܐ، ܩܕ ܡܫܟܟ ܠܘܟ. ܟܕ ܐܢܬ ܒܨܝܡܐ ܩܡܘ ܕܝܪܐ، ܡܢܝ ܒܐܡܪܐ ܐܝܬ ܐܠܗܐ؟ ܡܓܪܒ ܠܗ ܐܠܗܘܟ. ܚܙܝ ܡܓܪܒ ܠܗ ܓܘ ܚܝܘܬܘܟ، ܚܙܝ ܒܫܡܥ ܠܘܟ. ܡܓܪܒ ܠܗ ܐܢܫܐ ܩܕ ܡܫܟܟ ܠܗ ܠܝܬ ܐܠܗܐ. ܘܐܢ ܡܪܢ ܝܫܘܥ ܡܫܝܚܐ ܚܣ ܠܗ ܩܕ ܥܒܕ ܠܗ ܐܗܐ ܡܢܕܝ، ܠܐ ܥܒܕ ܠܗ ܐܗܐ ܡܪܢ ܣܒܒ ܝܕܥ ܝܠܗ ܐܠܗܐ ܚܝܐ، ܝܠܗ ܐܠܗܐ ܡܠܬܐ. ܐܢ ܡܪܢ ܗܘܐ ܪܘܦܝܐ ܓܢܗ ܒܕܗܝ ܥܕܢܐ، ܗܝ ܥܕܢܐ ܡܪܢ ܥܒܝܪܗ ܗܘܐ ܠܗ ܚܣ ܠܗ ܓܘ ܫܟܘܬܐ. ܣܒܒ ܠܐ ܝܗܘܐ ܗܡܘܢܐ ܒܡܢܕܝ ܕܝܠܗ ܟܬܝܒܐ. ܐܝܢܐ ܡܢܕܝ ܕܝܠܗ ܟܬܝܒܐ، ܒܐܡܪܐ ܒܬ ܚܒܩܝ ܠܘܟ ܡܠܐܟ̈ܐ. ܐܢܐ ܘܐܢܬ، ܐܢ ܐܕܝܘܡ ܝܘܡܐ ܐܬܐ ܠܗ ܐܝܐ ܬܚܡܢܬܐ ܓܘ ܪܫܢ، ܘܐܡܝܪܗ ܩܐ ܕܝܢ ܩܡܘ ܕܒܨܝܡܐ، ܨܝܡܐ ܝܘܬ ܐܠܗܐ ܠܐ ܝܠܗ ܡܕܘܪܐ ܠܡܢܕܝ ܕܒܥܝܬ، ܘܨܝܡܐ ܕܚܫܒܬ ܕܕܝܪܬ ܠܟܣ ܐܠܗܐ ܟܐ ܝܠܗ ܐܠܗܐ ܡܘܕܝ ܝܠܗ ܥܒܕܐ ܠܘܟ، ܟܡܐ ܓܗ̈ܐ ܛܠܝܒܬ ܗܘ ܡܢܕܝ ܗܘ ܡܢܕܝ ܠܐ ܐܬܝܘ، ܩܕ ܡܥܒܪܢ ܓܘ ܫܟ. ܘܥܕܢܐ ܕܥܒܪܚ ܓܘ ܕܗܝ ܫܟ ܒܬ ܢܘܠܝ ܐܝܕܬܢ ܘܪܘܚܢ ܒܬ ܨܠܝܐ، ܗܝ ܥܕܢܐ ܒܐܡܪܚ ܩܡܘܕܝ ܝܘܚ ܒܨܝܡܐ. ܗܘ ܕܬܪܝ ܝܠܗ ܓܘܪܒܐ ܕܡܥܒܪܚ ܒܫܟܘܬܐ، ܘܪܒܐ ܓܗ̈ܐ ܐܕܝܘܡ ܝܘܡܐ ܐܝܬܢ ܐܗܐ ܓܘܪܒܐ ܓܘ ܚܝܘܬܢ. ܟܡܐ ܡܢܢ ܐܢܫ̈ܐ، ܣܛܢܐ ܟܐ ܡܥܒܪ ܗܡܘܢܐ ܕܐܝܬ ܐܠܗܐ؟ ܗܡܘܢܐ ܕܡܨܝܘܡܐ ܕܓܢܘܟ ܚܕܟܐ ܡܦܠܚ ܡܘܚܘܟ. ܐܢܬ ܡܡܝܬܐ ܕܓܢܘܟ ܡܟܦܢܐ، ܐܢܬ ܒܪܚܩܬ ܡܢ ܒܘܣܡܐ ܕܥܠܡܐ. ܗܡܘܢܐ ܕܐܝܬ ܐܠܗܐ؟ ܗܝ ܥܕܢܐ ܐܝܬܢ ܙܒܘܢ̈ܐ ܗܡܢܝ، ܫܒܩܝ ܘܪܚܩܝ. ܘܐܙܠܝ ܒܬܪ ܚܕ ܡܢܕܪܫ ܠܒܘܣܡܐ ܕܥܠܡܐ. ܘܐܙܠܝ ܐܡܪܝ ܠܝܬ ܐܠܗܐ، ܘܐܕܝܘܡ ܒܚܙܝܐ ܝܘܚ ܟܡܐ ܐܢܫ̈ܐ ܒܐܡܪܐ ܠܝܬ ܐܠܗܐ. ܐܝܢܐ ܗܫܝܪ ܗܘܚ، ܐܘܐ ܝܠܗ ܚܕ ܡܢ ܟܟ̈ܐ، ܚܕ ܡܢ ܙܝܢܐ، ܚܕ ܡܢ سلاح، ܣܛܢܐ ܡܦܠܚ ܠܗ. ܗܘ ܕܬܠܬܐ ܝܠܗ، ܘܗܠ ܐܕܝܘܡ ܝܘܡܐ ܐܢܝ ܬܠܬܢܝ ܡܦܠܚ ܠܗ ܣܛܢܐ. ܗܘ ܕܬܠܬܐ ܝܠܗ ܥܕܢܐ ܕܡܘܒܠ ܠܗ ܩܐ ܡܪܢ، ܡܘܚܙܐ ܠܗ ܩܐ ܕܝܗ ܟܠܗ ܡܠܟܘܬܐ، ܟܠܗ غنى، ܟܠܗ ܙܘܙ̈ܐ ܘܟܠܗ ܥܘܬܪܐ ܩܡ ܡܚܙܐ ܠܗ ܘܕܘܠܬܐ ܘܡܘܠܟܢ̈ܐ ܩܡ ܡܚܙܐ ܠܗ. ܒܐܡܪܐ ܚܙܝ ܐܢܝ ܟܠܗ ܒܝܗܒܢ ܩܐ ܕܝܘܟ، ܒܣ ܢܦܠܬ ܘܣܓܕܬ ܐܠܝ. ܡܪܢ ܒܐܡܪܐ ܝܠܗ، ܣܝ ܣܛܢܐ، ܣܒܒ ܟܬܝܒܐ ܝܠܗ ܐܚܟܝ ܠܐܠܗܐ ܣܓܕܬ. ܐܕܝܘܡ ܝܘܡܐ، ܟܡܐ ܡܢܢ ܝܢܐ ܣܓܕܐ ܠܣܛܢܐ ܘܕܝܠܢܐܝܬ ܓܘ ܕܐܗܐ ܥܕܢܐ ܕܨܘܡܐ. ܣܛܢܐ، ܘܗܠ ܐܕܝܘܡ ܝܘܡܐ، ܗܘ ܚܝܠܐ ܒܘܫ ܚܝܠܢܐ ܕܡܦܠܚ ܠܗ ܩܕ ܩܛܥ ܠܗ ܐܢܫܐ ܡܢ ܕܝܪܬܐ ܠܟܣ ܐܠܗܐ ܝܠܗ سلطة، ܫܘܠܛܢܐ، ܟܠܗ ܛܥܝܢܐ ܒܬܪ ܕܐܬܒܝܪ ܟܘܪ̈ܣܝܐ ܘܫܘܦܢ̈ܐ، ܥܠܝ̈ܐ ܘܪ̈ܡܢܐ ܩܕ ܚܩܪܝ ܠܗ ܐܢܫ̈ܐ. ܗܘ ܕܬܪܝ ܝܢܐ ܩܐ ܒܘܬ ܥܘܬܪܐ ܘܙܘܙܐ. ܙܘܙܐ ܒܐܡܪܐ ܒܝܗܒܢ ܕܘܠܬܐ ܟܠܗ ܕܝܘܟ ܝܠܗ. ܐܕܝܘܡ ܝܘܡܐ ܐܝܬܠܢ ܐܢܫ̈ܐ، ܗܠ ܐܕܝܘܡ ܦܠܚܐ ܝܢܐ ܒܐܝܕܬ̈ܐ ܘܐܩܠܬ̈ܐ ܩܕ ܡܛܝ ܠܕܐܢܝ ܬܪܝ ܡܢܕܝܢ̈ܐ. ܘܥܕܢܐ ܕܡܛܝ ܠܕܐܢܝ ܬܪܝ ܡܢܕܝܢ̈ܐ ܘܦܠܚܐ ܝܢܐ، ܝܢܐ ܦܝܫܐ ܪܓܐ ܩܐ ܕܐܢܝ ܬܪܝ ܡܢܕܝܢ̈ܐ، ܝܢܐ ܣܓܕܐ ܠܣܛܢܐ ܘܒܪܟܐ ܐܠܗ، ܘܠܐ ܝܢܐ ܡܨܝܐ ܩܕ ܕܥܪܝ ܠܟܣ ܐܠܗܐ. ܩܐ ܗܕܟܐ ܡܘܚܒ̈ܝ ܐܕܝܘܡ ܝܠܗ ܦܪܣܬ ܩܕ ܟܠܢ ܐܡܪܚ ܩܐ ܓܢܢ، ܝܘܚ ܨܝܡܐ؟ ܗܫܝܪ ܗܘܚ ܡܢ ܡܢܕܝܢ̈ܐ ܦܓܪܢܝ̈ܐ. ܦܓܪܢ ܒܐܬܐ ܐܕܝܘܡ ܨܘܡܐ ܠܐ ܝܠܗ ܡܥܢܐ ܨܝܡܐ ܡܩܛܥ ܡܢ ܐܝܟܠܐ. ܠܐ ܝܠܗ ܐܚܟܝ ܒܣ ܐܝܐ ܡܪܐ، ܨܘܡܐ ܩܛܥܬܐ ܡܢ ܐܝܟܠܐ ܝܠܗ ܐܚܟܝ ܚܕ ܡܢܕܝ بسيط. ܐܝܢܐ ܗܘ ܨܘܡܐ ܒܘܫ ܓܘܪܐ ܝܠܗ ܩܕ ܬܠܡܕܬ ܠܗ ܪܘܚܘܟ، ܬܠܡܕܬ ܠܗ ܓܢܘܟ ܕܐܟܝ ܗܘܬ ܒܪܢܫܐ ܚܕܬܐ، ܒܠܫܢܘܟ، ܒܬܚܡܢܬܘܟ، ܒܗܘܢܘܟ، ܒܥܒܕܘܟ، ܒܟܠ ܚܕ ܡܢܕܝ. ܐܘܐ ܝܠܗ ܨܘܡܐ. ܐܢܫܐ ܝܥܒܕ ܚܕ رياضة روحية ܩܕ ܕܥܪ ܠܟܣ ܐܠܗܐ. ܠܐ ܝܠܗ ܨܘ، ܐܟܠܐ ܝܠܗ ܚܕ ܡܢܕܝ ܐܢܫ̈ܐ ܠܐ ܐܟܠܝ ܗܘܘ، ܡܒܝܬܝ ܗܘܘ، ܠܐ ܬܚܡܢܝ ܗܘܘ ܒܐܟܠܐ. ܐܝܢܐ ܥܠܬܐ ܕܦܫܡܬܐ ܕܐܕܝܘܡ ܝܘܡܐ ܨܘܡܐ ܟܣܠܢ ܝܠܗ ܦܝܫܐ ܐܚܟܝ ܐܟܠܐ. ܐܝܢܐ ܨܘܡܐ ܠܐ ܝܕܥܝ ܠܗ ܩܛܥܬܐ ܡܢ ܟܠ ܚܕ ܡܢܕܝ ܕܡܢܦܠ ܠܝ ܓܘ ܚܛܝܬܐ ܘܡܪܚܩ ܠܝ ܡܢ ܐܠܗܐ. ܐܗܐ ܝܠܗ ܨܘܡܐ. ܟܠ ܚܕ ܡܢܢ ܝܕܥ ܡܘܕܝ ܝܠܗ ܙܒܘܢܘܬܐ ܕܝܗ ܘܐܝܟܐ ܝܠܗ ܢܦܝܠܐ، ܬܡܐ ܨܐܡ. ܐܗܐ ܝܠܗ ܨܘܡܐ. ܘܡܢܗ ܝܠܗ ܨܘܡܐ ܒܪܝܪܐ ܕܐܚܢܢ ܨܝܡܚ ܠܗ. ܘܐܚܢܢ ܪܒܐ ܓܗ̈ܐ ܐܡܝܪܚ ܠܗ ܩܐ ܕܝܘܟܘܢ ܐܢ ܨܝܡܚ ܠܗ ܡܢ ܡܢܕܝ ܕܓܠܠܐ ܐܟܠܚ، ܣܒܒ ܐܡܝܪܢ ܝܠܗ ܕܝܪܬܐ ܠܕܗܘ ܒܪܢܫܐ ܩܕܡܝܐ. ܒܪܢܫܐ ܩܕܡܝܐ ܥܕܢܐ ܕܐܠܗܐ ܒܪܝܗ ܠܐ ܒܪܝܗ ܩܕ ܐܟܠ ܗܘܐ ܒܣܪܐ ܕܚܝܘܢ̈ܐ ܘܡܢܕܝ. ܐܟܠ ܗܘܐ ܓܠܠܐ. ܐܘܦ ܕܝܪܬܐ ܕܝܗ ܒܡܐܟܘܠܬܐ ܕܝܗ ܙܐ ܕܥܪ. ܐܚܟܝ ܚܕ ܡܢܕܝ ܝܠܗ ܨܘܡܐ ܕܡܐܟܘܠܬܐ. ܐܚܟܝ ܩܕ ܕܥܪܢ ܕܗܘ ܡܢܕܝ ܕܝܠܗ ܐܠܗܐ ܡܢ ܫܘܪܝܐ ܒܪܝܗ ܩܐ ܕܝܝ ܩܕ ܐܟܠܢ ܠܗ. ܐܝܢܐ، ܗܘܝܡܘܢ ܗܫܝܪ ܓܘ ܕܐܗܐ ܨܘܡܐ. ܣܛܢܐ ܡܦܠܘܚܐ ܝܠܗ ܟܟ̈ܐ ܕܬܠܬܐ ܡܢܕܝܢ̈ܐ، ܘܐܝܡܢ ܥܕܢܐ ܕܗܘܬ ܙܒܘܢ. ܗܘ ܡܢܕܝ ܩܕܡܝܐ، ܒܬ ܦܓܪܢܐܝܬ، ܒܬ ܡܓܪܒ ܠܘܟ ܩܕ ܩܛܥ ܠܗ ܐܘܪܚܐ ܕܝܘܟ، علاقة ܕܝܘܟ ܡܢ ܐܠܗܐ. ܗܘ ܕܬܪܝ ܝܠܗ، ܩܕ ܡܥܒܪ ܠܘܟ ܓܘ شك، ܠܝܬ ܐܠܗܐ. ܩܡܘܕܝ ܙܠܐ ܒܬܪܗ، ܩܡܘܕܝ ܠܒܚܐ ܓܢܘܟ، ܩܡܘܕܝ ܠܒܚܐ ܙܘܙܘܟ. شك. ܘܗܠ ܐܕܝܘܡ ܝܘܡܐ ܐܝܬ ܗܘ ܡܢܕܝ. ܗܘ ܕܬܠܬܐ ܝܠܗ ܩܕ ܐܡܪ ܩܐ ܕܝܘܟ ܚܙܝ، ܥܠܡܐ ܝܠܗ ܒܣܝܡܬܐ. ܐܟܠܬܐ ܘܫܬܝܬܐ ܘܒܣܝܡܘܬܐ ܠܐܟܐ ܝܠܗ، ܦܠܘܚ، ܡܢܬܝ، ܡܙܝܕ، ܡܘܕܝ ܬܚܡܘܢܐ، ܡܘܕܝ ܥܘܡܪܐ، ܡܘܕܝ ܟܬܒܐ ܩܕܝܫܐ، ܡܘܕܝ ܩܪܝܬܐ، ܐܢܝ ܟܠܗ ܡܪܦܝ ܝܢܐ، ܐܢܝ ܠܐ ܡܡܛܝ ܠܘܟ ܟܘ ܡܢܕܝ، ܣܝ ܚܙܝ، ܦܠܢ مليونير ܝܠܗ ܚܙܝ ܡܘܕܝ ܝܠܗ ܥܒܕܐ ܓܘ ܚܝܘܬܗ، ܦܠܢ ܝܠܗ ܙܢܓܝܢܐ، ܐܗܐ ܝܠܗ ܣܓܕܬܐ ܠܣܛܢܐ ܘܪܚܩܬܐ ܡܢ ܐܠܗܐ. ܐܗܐ ܝܠܗ ܒܐ ܦܨܠܐ ܝܘܚ ܕܪܝܐ ܡܪܝܐ ܐܠܗܐ ܒܬܪ ܚܨܢ، ܘܙܠܐ ܝܗܘܐ ܩܕܡ ܩܕܡܢ ܙܠܐ ܣܛܢܐ ܘܐܚܢܢ ܙܠܚ ܒܬܪܗ ܒܬܪܗ. ܐܝܢܐ ܐܕܝܘܡ ܝܠܗ ܨܘܡܐ. ܨܘܡܐ ܒܐܬܝܐ ܝܠܗ ܩܕ ܦܬܠܚ ܠܗ ܒܠܢ ܐܙܠܚ ܠܐܠܗܐ. ܠܐ ܫܡܥܚ ܠܕܐܢܝ ܩܠ̈ܐ. ܨܝܡܚ ܡܢ ܟܠܗ ܠܒܢ. ܨܝܡܚ ܩܕ ܡܓܕ ܗܘܚ ܒܪܢܫܐ ܚܕܬܐ. ܠܐ ܨܝܡܚ ܐܕܝܘܡ ܝܘܡܐ ܡܘܚܒ̈ܝ ܩܕ ܐܚܢܢ ܚܫܒܚ ܩܐ ܓܢܢ، ܨܚܝܡ ܡܢ ܡܐܟܘܠܬܐ. ܐܝܢܐ ܨܝܡܚ ܡܢ ܟܠ ܚܕ ܡܢܕܝ ܕܡܪܚܩ ܠܢ ܡܢ ܐܠܗܢ. ܐܗܐ ܝܠܗ ܨܘܡܐ ܫܪܝܪܐ. ܝܠܗ رياضة روحية، ܡܠܦܚ ܠܗ ܓܢܢ، ܕܪܒܐ ܡܢ ܡܢܕܝܢ̈ܐ ܓܘ ܚܝܘܬܢ ܡܪܦܚ ܠܗܘܢ. ܐܠܗܐ ܩܒܠ ܠܗ ܐܗܐ ܨܘܡܐ ܕܟܠܘܟܘܢ. ܐܠܗܐ ܡܥܒܪ ܚܕܘܬܐ ܘܦܨܝܚܘܬܐ ܓܘ ܠܒܘ̈ܬܐ ܕܟܠܢ. ܦܬܚ ܠܗܘܢ ܚܝܠܢ ܬܚܡܢܝ̈ܬܐ ܩܕ ܨܝܡܚ ܒܠܒܐ ܘܪܘܚܐ، ܩܕ ܗܘܚ ܒܢܘܢ̈ܐ ܕܐܠܗܐ ܚܝܐ. ܒܥܒܕܐ ܛܒ̈ܐ ܫܦܝܪ̈ܐ ܕܡܢܬܝ ܘܝܗܒܝ ܛܥܘܢܝ̈ܬܐ ܘܡܟܡܠܝ ܨܒܝܢܐ ܕܒܒܢ ܕܫܡܝܐ. ܡܪܝܐ ܢܛܪ ܠܘܟܘܢ، ܡܪܝܐ ܒܪܟ ܚܝ̈ܐ ܕܟܠܘܟܘܢ.